မႂ်ႇသုင်ၶႃႈ မိူဝ်ႈၼႆႉၶႃႈ မႃးဢွၼ်ၵူႈၵေႃႉတတ်းတေႃႇထႅင်ႈၶႃႈ။ ႁဝ်းၶႃႈဢဝ်ၵႂႃႇတီႈၼႂ်းၶႅပ်းၶတ်ႉၶႃႈ။ မိူဝ်ႈၵႆႈၶႃႈထၢႆႇဝႆႉဝီႇတီႇဢူဝ်ႇ မီးလၢႆႁူဝ်ဝႆႉၶႃႈ။ ၼၼ်ႉလႄႈ ႁဝ်းၶႃႈၵေႃႈတတ်းတေႃႇၸွမ်းၵၼ်ၶႃႈၼေႃႈ။ ဢွၼ်တၢင်းသုတ်း ၵႂႃႇတီႈ ၼိဝ်းပရေႃးၵျႅၵ်ႉ ၼႆႉၶႃႈ။ ယဝ်ႉၵေႃႈ ၵႂႃႇဢဝ်ဝီႇတီႇဢူဝ်ႇ ဢၼ်ႁဝ်းထၢႆႇမိူဝ်ႈၵႆႈၼႆႉၶႃႈ။ ၼႆႉၶႃႈၼႃႇ မီးယူႇလၢႆတွၼ်ႈၼႆႉၶႃႈၼႃႇ။ တွၼ်ႈဢွၼ်တၢင်းသုတ်း တွၼ်ႈမၢႆထီႉသွင် တွၼ်ႈမၢႆထီႉသၢမ် တွၼ်ႈမၢႆထီႉသီႇ တွၼ်ႈမၢႆထီႉႁႃႈ တွၼ်ႈမၢႆထီႉႁူၵ်း ႁဝ်းမီးႁူၵ်းတွၼ်ႈၶႃႈ။ ဢဝ်ၵႂႃႇၶႃႈ။ ႁဝ်းမႃးပိုတ်ႇတူၺ်းသဵင်မၼ်းတင်းၶႃႈ။ သူင်ၶႃႈ ပေႃးၶႃႈတေပဵၼ်ၵူၼ်းတတ်းတေႃႇဝီႇတီႇဢူဝ်ႇ ၵူၼ်းႁဵတ်းဝီႇတီႇဢူဝ်ႇၼိုင်ႈၵေႃႉၼႆႉ မၼ်းတေလႆႈမီးသင်လၢႆလၢႆ ႁဝ်းၶႃႈမႃးတူၺ်းၸွမ်းၵၼ်ၶႃႈ။ ၼင်ႇသုတ်း ပေႃးဝႃႈမၼ်းလီၼႃႇ ႁဝ်းတေလႆႈမီးၶႃႈတၢင်းၵွင်ႈၸိူင်ႉၼႆ ႁင်းၵူၺ်းဢၼ်ၼိုင်ႈ ဢၼ်ၼိုင်ႈၵေႃႈလႆႈ တွၼ်ႈတႃႇမၼ်းတေငၢႆႈၶိုၼ်ႈ မိူဝ်ႈၽွင်းသဵင်ပေႃးလင်လီ ႁဝ်းလႆႈၶိုၼ်ႈသဵင်ဢိတ်းၶႃႈၼႃႇ ယွၼ်ႉပိူဝ်ႈႁဝ်းဢမ်ႇလႆႈၸႂ်ႉမႆႉၶႃႈ မႃးၵႃႈ။ သူင်ၶႃႈ ပေႃးၶႃႈတေပဵၼ်ၵူၼ်း ယဝ်ႉၵေႃႈ ၶိုၼ်ႈထႅင်ႈ ၶိုၼ်ႈသဵင်ႁိမ်းၼႆႉၶႃႈၼႃႇ ၵူႈၵေႃႉ။ ၼင်ႇသုတ်း ပေႃးႁႂ်ႈမၼ်းလီၼႃႇၶႃႈ။ ဢၼ်ၼၼ်ႉၵေႃႈ တူဝ်ၼင်ႇၼၼ် လႆႈလႆႈသေဢၼ်ၼိုင်ႈၶႃႈၼႃႇ။ ဢၼ်ၼႆႉ သူပ်းၶႃႈ ထီႉသွင်ၵေႃႈ မီးမႆႉၶႃႈၼႃႇ။ ပေႃးဝႃႈႁဝ်းႁဵတ်း ၼႂ်းၵွင်ႈသီႇၶႃႈ ၼႆႉၵေႃႈ ၶိုၼ်ႈသဵင်ဢိတ်းၼိုင်ႈ။ တီႈသုတ်းၵေႃႈ တူဝ်ၸဝ်ႈၵဝ်ႇၼႆႉၶႃႈ ၶႅမ်ႉၼႃႇၶႃႈ။ ၶႃႈ ၸွင်ႇႁဝ်း ပေႃးႁဝ်းမေႃသႂ်ႇဢႅပ်ႉၾႅၵ်ႉမၼ်း ၶႅၼ်းလီၼေႃႈ။ ၼၼ်ႉၵေႃႈ ပဵၼ်လွၵ်းလၢႆးတတ်းတေႃႇ ႁႂ်ႈၶိုၵ်ႉၶႅမ်ႉၼႃႇၶႃႈ။ ၶႃႈ ၸွင်ႇႁဝ်းၶႃႈ မေႃတတ်းတေႃႇႁႂ်ႈမၼ်းၶႅမ်ႉ တေဢဝ်ဢၼ်လႂ်သႂ်ႇတၢင်းၼႃႈ တေဢဝ် ၽႂ်ၸိူၵ်ႈတတ်းတေႃႇၼႆႉ တိတ်းတၢမ်းဝႆႉၶျွင်ႈၶႃႈလႆႈၶႃႈၼႃႇ။ ၵမ်းၼႆႉ ၼႂ်းၵၢင်တီႈၼႆႈ ႁဝ်းလူဝ်ႇသႂ်ႇ ထရႅၼ်ႇသီႇသျိၼ်း မၼ်းၼေႃႈ၊ ႁဝ်းလူဝ်ႇသႂ်ႇဢၼ်ၶႅမ်ႉမၼ်း။ ဢူဝ်ႇၶေႇ ႁဝ်းသႂ်ႇဢၼ်ၼႆႉၵေႃႈလႆႈ၊ ႁႂ်ႈပဵၼ်ဢၼ်လဵဝ်ၵၼ်ၵေႃႈလႆႈ၊ မၼ်းတေတိူဝ်းၶႅမ်ႉၼၼ်ႉၼႃႇၼေႃႈ။ ၼၼ်ႉၼႃႇၶႃႈ ၸိူင်ႉၼႆၶႃႈ။ သူင်ၶႃႈ ပေႃးၶႃႈတေပဵၼ်ၵူၼ်းတတ်းတေႃႇဝီႇတီႇဢူဝ်ႇ ၵူၼ်းႁဵတ်းဝီႇတီႇဢူဝ်ႇၼိုင်ႈၵေႃႉၼႆႉ ႁဝ်းတေလႆႈမီးသင်လၢႆလၢႆ ႁဝ်းၶႃႈမႃးတူၺ်းၸွမ်းၵၼ်ၶႃႈ။ ၼင်ႇသုတ်း ပေႃးႁႂ်ႈမၼ်းလီၼႃႇ ႁဝ်းတေလႆႈမီးၶႃႈတၢင်းၵွင်ႈၸိူင်ႉၼႆ ႁင်းၵူၺ်းဢၼ်ၼိုင်ႈ ဢၼ်ၼိုင်ႈၵေႃႈလႆႈ တွၼ်ႈတႃႇမၼ်းတေငၢႆႈၶိုၼ်ႈ မိူဝ်ႈၽွင်းႁဝ်းလူတ်ႇထၢႆႇတူဝ်ႁဝ်းၶိုၼ်းၼၼ်ႉၼႃႇၼေႃႈ။ ထီႉသွင်ၵေႃႈမီး ဢူဝ်ႇၶေႇ ပေႃးယဝ်ႉၸိူင်ႉၼႆၼႃႇ ႁဝ်းၵေႃႈမႃးသဵပ်ႉဢွၵ်ႇ ပၼ်းထိုၵ်းဢွၵ်ႇမႃးၼေႃႈ ပိုပ်ႉ ၸိူင်ႉၼႆၶႃႈ။ ၼႆႉၵေႃႈ ထိုဝ်ဝႃႈယဝ်ႉၵႂႃႇ ဝီႇတီႇဢူဝ်ႇၼိုင်ႈႁူဝ်ၼႃႇ ပွတ်းပွတ်းၼေႃႈ။ သင်ၸိူဝ်ႉႁဝ်းတတ်းၵႂႃႇ တတ်းၵႂႃႇ တတ်းၵႂႃႇ လႄႈ ႁဝ်းတေမေႃၶိုၼ်ႈ မေႃၶိုၼ်ႈ ႁဝ်းတေႁူႉလွၵ်းလၢႆး ၶိူင်ႈမႆႉၶိူင်ႈမိုဝ်းမၼ်းယူႇတီႈလႂ် ႁဝ်းတေႁူႉမူတ်းမူတ်း ၸိူင်ႉၼႆ။ ယဝ်ႉ ႁဝ်းၵေႃႈၶိုၼ်းၼႃႇ ၽူတ်ႉ တေႃႈလဵဝ်ၼႆႉ ၵၢၼ်ၽူတ်ႉ ဢၼ်ပဵၼ်ၼႅဝ်းတင်ႈၸိူင်ႉၼႆၼႆႉ မၼ်းတိူဝ်းၶႅမ်ႉ ၵူၼ်းႁၼ်ၼမ် ၸိူင်ႉၼႆၶႃႈ။ ၽူတ်ႉၼႂ်းလဵဝ်ၼႆႉ ၽူတ်ႉၼႂ်းဝီႇတီႇဢူဝ်ႇဢၼ်တင်ႈၸိူင်ႉၼႆ ယူႇတီႈႁဝ်းၶႂ်ႈၽူတ်ႉၼေႃႈ။